ᱠᱮᱥᱰᱤᱦᱟᱹ ᱨᱤᱱ ᱦᱚᱲ ᱠᱚ ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱜᱷᱮᱨᱟᱣ ᱛᱟᱭᱚᱢ ᱥᱚᱢᱚᱥᱭᱟ ᱥᱚᱢᱟᱫᱷᱟᱱ ᱞᱟᱹᱜᱤᱫ ᱪᱮ ᱚᱱᱟ ᱥᱩᱞᱩᱠ ᱥᱟᱶᱟᱨ ᱞᱟᱹᱜᱤᱫ ᱛᱮ ᱯᱨᱚᱥᱟᱥᱚᱱ ᱯᱷᱩᱞ ᱫᱚᱢ ᱨᱮ ᱞᱟᱜᱟᱣ ᱟᱠᱟᱱᱟ᱾ ଆମର ଯୋଉ ଚାନ୍ଦିଖମଣ ଆଉ ଯୋଉ ଆର ଗାଁଟି ଥିଲେ, ସେଇ ଗାଁ ଦୁଇଟାର ଜମି ବିବାଦକୁ ନେଇ ଶାନ୍ତି ବୈଠକ ଅନୁଷ୍ଠିତ ହୋଇଥିଲା। ଆଉ ଏଇ ବୈଠକରେ ଉଭୟ ଗ୍ରାମର ଗ୍ରାମବାସୀମାନେ ଉପସ୍ଥିତ ଥିଲେ। ଆଉ ତାଙ୍କର ଯୋଉ ଦୀର୍ଘ ଦିନର ସମସ୍ୟା ଥିଲା, ଚାଷ ହୋଇପାରୁନଥିଲା, ବିବାଦୀୟ ଜମିକୁ ନେଇକି, ତା ଉପରେ ବିସ୍ତୃତ ଭାବରେ ସେମାନଙ୍କର ମତାମତ ନେଇ ଆଉ ବୈଠକରେ ନିଷ୍ପତ୍ତି ନିଆଗଲା ଯେ ଉଭୟ ପକ୍ଷ ନିଜ ନିଜର ଜମିରେ ଚାଷ କରିବେ ଆଉ ନିଜର ଜୀବନ ଜୀବିକା ପାଳନ କରିବେ ଆଉ ଶାନ୍ତି ରକ୍ଷା କରିବା ପାଇଁ ବୈଠକରେ ସମସ୍ତେ ନିଷ୍ପତ୍ତି ନେଲେ। ସାର୍, ଏଥିରେ ଉଭୟ ପକ୍ଷ ସାର୍ ଶାନ୍ତି ରହିଲେ ସାର୍, ଏଥିରେ ଶାନ୍ତି ହେବ ବୋଲି ସାର୍ ଅନୁମାନ। ହଁ, ନିଶ୍ଚିତ ଭାବରେ ତାଙ୍କର ମତାମତ, ସେମାନେ ସମସ୍ତେ ସକ୍ରିୟ ଭାବରେ ଅଂଶଗ୍ରହଣ କରିଥିଲେ ଆଉ ସେମାନେ ପ୍ରତିଶ୍ରୁତି ଦେଇଛନ୍ତି ଉଭୟ ପକ୍ଷ ଶାନ୍ତି ବଜାୟ ରଖିବେ, ଭାଇଚାରା। ଆଗାମୀ ଦିନରେ ସାର୍, ଆଉ ପ୍ରଶାସନ ତରଫରୁ ସେଠି କ'ଣ ବ୍ୟବସ୍ଥା? ନିଶ୍ଚିତ ଭାବରେ ପ୍ରଶାସନ ତ ସମସ୍ତଙ୍କୁ ସହଯୋଗ କରିବ, ସେମାନେ ଯେମିତି ଚାଷ କରିବେ, ଭଲରେ ରହିବେ। ᱡᱚᱛᱚ ᱦᱚᱲ ᱜᱮᱯᱮ ᱵᱟᱲᱟᱭᱟ, ᱢᱤᱫ ᱥᱮᱨᱢᱟ ᱞᱟᱦᱟᱨᱮ ᱵᱟᱝᱢᱟ ᱪᱟᱞᱟᱣᱮᱱ ᱥᱮᱨᱢᱟ ᱡᱩᱞᱟᱭ 6 ᱛᱟᱹᱨᱤᱠᱷ ᱦᱤᱞᱳᱜ ᱦᱟᱥᱟ ᱠᱷᱟᱹᱛᱤᱨ ᱵᱟᱝᱢᱟ ᱵᱟᱹᱫᱽ ᱵᱟᱹᱭᱦᱟᱹᱲ ᱠᱷᱟᱹᱛᱤᱨ ᱛᱮ ᱵᱟᱨ ᱜᱳᱥᱴᱤ ᱛᱟᱯᱟᱝ ᱛᱩᱯᱩᱫ ᱮᱢᱟᱱ ᱛᱮᱭᱟᱜ ᱦᱩᱭ ᱞᱮᱱᱟ᱾ ᱟᱨ ᱚᱱᱟ ᱛᱟᱯᱟᱝ ᱛᱩᱯᱩᱫ ᱨᱮ ᱵᱟᱱᱟᱨ ᱜᱳᱥᱴᱤ ᱨᱤᱱ ᱦᱚᱲ ᱠᱚ ᱜᱷᱟᱹᱞ ᱞᱮᱱᱟ ᱟᱨ ᱢᱤᱫ ᱦᱚᱲ ᱫᱚᱭ ᱜᱚᱡ ᱞᱮᱱᱟ᱾ ᱟᱨ ᱚᱱᱟ ᱤᱫᱤ ᱠᱟᱛᱮᱫ ᱢᱚᱦᱚᱞᱰᱤᱦᱟ ᱯᱩᱞᱤᱥ ᱯᱟᱠᱷᱲᱟ ᱯᱟᱥᱴᱟ ᱠᱷᱚᱱ ᱵᱟᱨ ᱯᱟᱥᱴᱟ ᱨᱮᱱ ᱦᱚᱲ ᱛᱷᱟᱱᱟ ᱨᱮᱠᱚ ᱦᱟᱡᱚᱛ ᱨᱮᱠᱚ ᱥᱟᱢᱵᱟᱣ ᱞᱮᱫ ᱠᱚᱣᱟ᱾ ᱟᱨ ᱤᱱᱟᱹ ᱦᱤᱞᱳᱜ ᱠᱷᱚᱱ ᱜᱮ ᱚᱱᱟ ᱵᱤᱵᱟᱫ ᱡᱟᱭᱜᱟ ᱨᱮ 144 ᱡᱟᱹᱨᱤ ᱞᱮᱱ ᱛᱟᱦᱮᱸᱫ, ᱡᱟᱦᱟᱸ ᱫᱚ ᱚᱱᱟ ᱴᱚᱴᱷᱟ ᱨᱮ ᱪᱟᱥᱵᱟᱥ ᱮᱢᱟᱱᱟᱜ ᱠᱟᱹᱢᱤ ᱦᱚᱨᱟ ᱪᱮᱫ ᱦᱚᱸ ᱵᱟᱝ ᱦᱩᱭᱩᱜ ᱠᱟᱱ ᱛᱟᱦᱮᱸᱫ᱾ ᱢᱤᱫ ᱥᱮᱨᱢᱟ ᱛᱟᱭᱚᱢ ᱨᱮᱦᱚᱸ ᱚᱱᱟ ᱵᱤᱵᱟᱫ ᱡᱟᱭᱜᱟ ᱪᱮ ᱵᱟᱹᱫ ᱤᱫᱤ ᱠᱟᱛᱮᱫ ᱪᱮᱫ ᱦᱚᱸ ᱵᱟᱝ ᱥᱚᱢᱟᱫᱷᱟᱱ ᱞᱮᱱᱛᱮ ᱪᱟᱹᱱᱫᱤ ᱠᱷᱚᱢᱚᱱ, ᱡᱟᱦᱟᱸᱭ ᱫᱚ ᱢᱩᱬ ᱵᱟᱹᱥᱤ ᱯᱩᱭᱞᱩ ᱠᱷᱚᱱ ᱚᱱᱟ ᱡᱟᱭᱜᱟ ᱡᱚᱢᱤᱱ ᱨᱮ ᱪᱟᱥᱵᱟᱥ ᱠᱟᱛᱮᱫ ᱟᱹᱥᱩᱞᱚᱜ ᱠᱟᱱ ᱛᱟᱦᱮᱸᱫ, ᱩᱱᱠᱩ ᱵᱟᱨ ᱵᱟᱨ ᱠᱚᱞᱮᱠᱴᱚᱨ ᱟᱨ ᱯᱨᱚᱥᱟᱥᱚᱱ ᱴᱷᱮᱱ, ᱥᱚᱵ ᱠᱚᱞᱮᱠᱴᱚᱨ ᱮᱢᱟᱱ ᱠᱚ ᱴᱷᱮᱱ ᱠᱚ ᱫᱟᱹᱵᱤ ᱫᱚᱦᱚᱭᱮᱫ ᱛᱟᱦᱮᱸᱫ ᱡᱮ ᱱᱚᱣᱟ ᱨᱮᱭᱟᱜ ᱥᱚᱢᱚᱥᱥᱟ ᱨᱮᱭᱟᱜ ᱥᱚᱢᱟᱫᱷᱟᱱ ᱠᱟᱜ ᱯᱮ᱾ ᱢᱮᱱᱠᱷᱟᱱ ᱯᱨᱚᱥᱟᱥᱚᱱ ᱯᱟᱥᱴᱟ ᱠᱷᱚᱱ ᱪᱮᱫ ᱦᱚᱸ ᱵᱟᱝ ᱠᱚ ᱢᱮᱫ ᱞᱩᱛᱩᱨᱟᱜ ᱠᱟᱱ ᱛᱟᱦᱮᱸᱫ᱾ ᱪᱟᱞᱟᱣᱮᱱ ᱮᱯᱨᱤᱞ 23 ᱛᱟᱹᱨᱤᱠᱷ ᱦᱤᱞᱳᱜ ᱪᱟᱹᱱᱫᱤ ᱠᱷᱚᱢᱚᱱ ᱨᱤᱱ ᱦᱚᱲ ᱠᱚ ᱯᱩᱨᱟᱹ ᱟᱹᱛᱩ ᱦᱚᱲ ᱠᱚᱞᱮᱠᱴᱚᱨ ᱠᱚ ᱧᱟᱯᱟᱢ ᱞᱮᱫᱮᱭᱟ ᱟᱨ ᱚᱸᱰᱮ ᱱᱮᱰᱟ ᱜᱚᱸᱰᱟ ᱠᱚ ᱮᱢ ᱦᱚᱴᱚᱣᱟᱫᱮ ᱛᱟᱦᱮᱸᱫ᱾ 15 ᱫᱤᱱ ᱵᱷᱤᱛᱨᱤ ᱨᱮ ᱱᱚᱣᱟ ᱥᱚᱢᱚᱥᱭᱟ ᱨᱮᱭᱟᱜ ᱥᱚᱢᱟᱫᱷᱟᱱ ᱢᱮ, ᱵᱟᱝᱠᱷᱟᱱ ᱱᱮᱥ ᱡᱩᱫᱤ ᱵᱟᱝᱞᱮ ᱪᱟᱥᱟ, ᱮᱱᱠᱷᱟᱱ ᱟᱞᱮ ᱪᱮᱫ ᱞᱮ ᱡᱚᱢᱟ, ᱪᱮᱫ ᱞᱮᱠᱟ ᱛᱮᱞᱮ ᱟᱹᱥᱩᱞᱚᱜᱼᱟ, ᱚᱱᱟ ᱤᱫᱤ ᱠᱟᱛᱮᱫ ᱟᱡ ᱠᱚ ᱨᱟᱜ ᱱᱮᱦᱚᱨᱟᱫᱮ ᱛᱟᱦᱮᱸᱫ᱾ ᱢᱮᱱᱠᱷᱟᱱ ᱟᱡ ᱥᱚᱢᱚᱭ ᱠᱚ ᱮᱢᱟᱫᱮ ᱛᱟᱦᱮᱸᱫ, 15 ᱫᱤᱱ ᱵᱷᱤᱛᱨᱤ ᱨᱮ ᱥᱚᱢᱚᱥᱭᱟ ᱥᱚᱢᱟᱫᱷᱟᱱ ᱢᱮ, ᱵᱟᱝᱠᱷᱟᱱ ᱟᱞᱮ ᱟᱹᱛᱩ ᱡᱟᱠ ᱦᱚᱲ, ᱜᱤᱫᱽᱨᱟᱹ ᱯᱤᱫᱽᱨᱟᱹ, ᱥᱤᱢ, ᱢᱮᱨᱚᱢ, ᱰᱟᱹᱝᱨᱤ ᱡᱮᱛᱮ ᱟᱹᱜᱩ ᱠᱟᱛᱮᱫ ᱱᱚᱣᱟ ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱨᱮᱜᱮ ᱞᱮ ᱫᱷᱟᱨᱱᱟ ᱞᱮ ᱫᱩᱲᱩᱵᱼᱟ ᱪᱮ ᱱᱚᱰᱮ ᱜᱮᱞᱮ ᱛᱟᱦᱮᱱᱟ ᱢᱮᱱᱛᱮ᱾ ᱚᱱᱟ ᱤᱫᱤ ᱠᱟᱛᱮᱫ ᱢᱤᱫ ᱪᱟᱸᱫᱚ ᱛᱟᱭᱚᱢ, ᱵᱟᱝᱢᱟ ᱢᱮ 28 ᱛᱟᱹᱨᱤᱠᱷ ᱦᱤᱞᱳᱜ ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱠᱚ ᱜᱷᱮᱨᱟᱣ ᱞᱮᱫᱼᱟ ᱪᱟᱹᱱᱫᱤ ᱠᱚᱢᱚᱱ ᱨᱤᱱ ᱦᱚᱲ, ᱡᱟᱦᱟᱸ ᱨᱮᱫᱚ ᱯᱩᱨᱟᱹ ᱮᱯᱮᱨᱦᱮᱸᱰᱮ ᱦᱩᱭ ᱞᱮᱱᱟ᱾ ᱚᱸᱰᱮ ᱜᱮ ᱡᱚᱢ ᱧᱩ ᱞᱮᱫᱼᱟ ᱠᱚ, ᱚᱸᱰᱮ ᱜᱮᱠᱚ ᱜᱤᱛᱤᱡ ᱡᱤᱨᱟᱹᱣ ᱞᱮᱱᱟ, ᱮᱢᱟᱱ ᱠᱟᱹᱢᱤ ᱦᱚᱸ ᱚᱱᱟ ᱠᱚᱞᱮᱠᱴᱚᱨᱟᱜ ᱯᱤᱸᱰᱟᱹ ᱨᱮᱜᱮ ᱠᱚ ᱠᱚᱨᱟᱣ ᱞᱮᱫᱼᱟ᱾ ᱚᱱᱟ ᱧᱮᱞ ᱠᱟᱛᱮᱫ ᱠᱚᱞᱮᱠᱴᱚᱨ ᱟᱡ ᱨᱤᱱ ᱯᱨᱚᱥᱟᱥᱚᱱ ᱠᱚ ᱱᱚᱣᱟ ᱥᱚᱢᱚᱥᱥᱟ ᱨᱮᱭᱟᱜ ᱥᱚᱢᱟᱫᱷᱟᱱ ᱤᱫᱤ ᱠᱟᱛᱮᱫ ᱮ ᱛᱟᱹᱜᱤᱫ ᱞᱮᱫ ᱠᱚᱣᱟ ᱟᱨ ᱚᱱᱟ ᱨᱮᱭᱟᱜ ᱠᱚ ᱪᱷᱩᱴᱟᱹᱣ ᱞᱮᱱᱟ᱾ 28 ᱛᱟᱹᱨᱤᱠᱷ ᱦᱤᱞᱳᱜ ᱵᱟᱹᱨᱯᱟᱫᱟ ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱠᱷᱚᱱ ᱨᱩᱣᱟᱹᱲ ᱠᱟᱛᱮᱫ ᱪᱟᱹᱱᱫᱤ ᱠᱷᱚᱢᱚᱱ ᱦᱚᱲ ᱠᱚ ᱦᱮᱡ ᱞᱮᱱᱟ ᱟᱨ 29 ᱛᱟᱹᱨᱤᱠᱷ ᱦᱤᱞᱳᱜ ᱪᱟᱹᱱᱫᱤ ᱠᱷᱚᱢᱚᱱ ᱛᱮ ᱥᱚᱵ ᱰᱤᱵᱷᱤᱡᱚᱱ ᱨᱤᱱ ᱡᱮᱛᱮ ᱯᱨᱚᱥᱟᱥᱚᱱ ᱠᱚ ᱥᱮᱴᱮᱨ ᱞᱮᱱᱟ᱾ ᱢᱮᱱᱫᱚ ᱪᱟᱹᱱᱫᱤ ᱠᱷᱚᱢᱚᱱ ᱟᱹᱛᱩ ᱛᱮ PITDA Karanjia, BDO ᱴᱷᱟᱹᱠᱩᱨ ᱢᱩᱱᱰᱟ, ᱛᱚᱥᱤᱞ ᱴᱷᱟᱹᱠᱩᱨ ᱢᱩᱱᱰᱟ ᱟᱨ ᱮᱢᱟᱱ ᱯᱨᱚᱥᱟᱥᱚᱱ ᱠᱚ ᱥᱮᱴᱮᱨ ᱠᱟᱛᱮᱫ ᱚᱸᱰᱮ ᱱᱮᱥᱚᱜ ᱡᱮ ᱫᱤᱱ ᱠᱟᱞᱚᱢᱚᱜ ᱡᱟᱦᱟᱸ ᱵᱟᱭ ᱪᱟᱥ ᱟᱠᱟᱱᱟ, ᱚᱱᱟ ᱠᱚ ᱚᱠᱟ ᱞᱮᱠᱟᱛᱮ ᱥᱚᱢᱟᱫᱷᱟᱱ ᱦᱩᱭᱩᱜᱼᱟ, ᱚᱱᱟ ᱤᱫᱤ ᱠᱟᱛᱮᱫ ᱠᱚ ᱟᱹᱛᱩ ᱦᱚᱲ ᱥᱟᱞᱟᱜ ᱠᱚ ᱟᱞᱳᱪᱚᱱᱟ ᱞᱮᱫᱼᱟ᱾ ᱟᱨ ᱚᱸᱰᱮ ᱠᱚ ᱴᱷᱟᱹᱣᱠᱟᱹ ᱞᱮᱫᱼᱟ, ᱚᱠᱚᱭ ᱚᱠᱚᱭ ᱠᱚ ᱪᱮᱫ ᱠᱚ ᱪᱟᱥᱵᱟᱥ ᱥᱟᱱᱟᱭᱮᱫ ᱯᱮᱭᱟ, ᱚᱱᱟ ᱤᱫᱤ ᱠᱟᱛᱮᱫ ᱞᱤᱥᱴ ᱮᱢ ᱯᱮ᱾ ᱢᱮᱱᱫᱚ ᱚᱠᱚᱭ ᱢᱮᱨᱚᱢ ᱪᱟᱥ ᱥᱟᱱᱟᱭᱮ ᱠᱟᱱᱟ, ᱚᱠᱚᱭ ᱩᱫ ᱪᱟᱥ ᱥᱟᱱᱟᱭᱮ ᱠᱟᱱᱟ, ᱟᱨ ᱚᱠᱚᱭ ᱫᱚ ᱥᱤᱞᱟᱹᱭ ᱴᱨᱮᱱᱤᱝ ᱠᱟᱛᱮᱫ ᱥᱤᱞᱟᱹᱭ ᱥᱟᱱᱟᱭᱮ ᱠᱟᱱᱟ, ᱚᱠᱚᱭ ᱫᱚ ᱯᱟᱛᱲᱟ ᱯᱨᱮᱥ ᱢᱮᱥᱤᱱ ᱨᱮ ᱴᱨᱮᱱᱤᱝ ᱠᱟᱛᱮᱫ ᱚᱱᱟ ᱨᱮ ᱠᱟᱹᱢᱤ ᱥᱟᱱᱟᱭᱮ ᱠᱟᱱᱟ, ᱚᱱᱟ ᱠᱚ ᱞᱤᱥᱴ ᱠᱚ ᱠᱚᱭ ᱞᱮᱫ ᱠᱚᱣᱟ᱾ ᱟᱨ ᱟᱹᱛᱩ ᱦᱚᱲ ᱠᱚ ᱟᱹᱥᱩᱞᱚᱜ ᱞᱟᱹᱜᱤᱫ MGNREGS ᱨᱮ ᱪᱮᱠ ᱰᱮᱢ ᱠᱚ, ᱦᱚᱨ ᱠᱚ, ᱞᱮᱱᱰ ᱰᱮᱵᱷᱞᱚᱯᱢᱮᱱᱴ, ᱚᱱᱠᱟᱱ ᱠᱟᱹᱢᱤ ᱠᱚ ᱮᱢ ᱠᱟᱛᱮᱫ ᱩᱱᱠᱩ ᱠᱚ ᱟᱹᱥᱩᱞ ᱠᱚᱣᱟ ᱢᱮᱱᱛᱮ ᱠᱚ ᱠᱟᱛᱷᱟ ᱠᱚ ᱮᱢ ᱞᱮᱫᱼᱟ᱾ ᱚᱱᱟ ᱛᱟᱭᱚᱢ ᱛᱟᱭᱚᱢ ᱴᱷᱟᱹᱣᱠᱟᱹ ᱞᱮᱱᱟ ᱵᱟᱨ ᱜᱳᱥᱴᱤ, ᱵᱟᱝᱢᱟ ᱡᱟᱦᱟᱸ ᱚᱸᱰᱮ ᱠᱷᱚᱱ ᱯᱩᱭᱞᱩ ᱠᱷᱚᱱ ᱠᱚ ᱛᱟᱦᱮᱸ ᱠᱟᱱᱟ ᱪᱟᱹᱱᱫᱤ ᱠᱷᱚᱢᱚᱱ ᱟᱨ ᱡᱟᱦᱟᱸ ᱵᱟᱨᱦᱮ ᱠᱷᱚᱱ ᱠᱚ ᱦᱮᱡ ᱟᱠᱟᱱᱟ ᱠᱮᱥᱰᱤᱦᱟᱹ ᱠᱷᱚᱱ ᱞᱟᱲᱠᱟ, ᱩᱱᱠᱩ ᱵᱷᱤᱛᱨᱤ ᱨᱮ ᱟᱯᱚᱥ ᱥᱚᱢᱟᱫᱷᱟᱱ ᱵᱟᱝᱢᱟ ᱥᱟᱱᱛᱤ ᱠᱚᱢᱤᱴᱤ ᱛᱮᱦᱮᱧ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱞᱚᱠ ᱨᱮᱭᱟᱜ ᱨᱟᱡᱤᱵᱽ ᱜᱟᱱᱫᱷᱤ ᱥᱮᱵᱟ ᱠᱮᱱᱫᱨᱚ ᱨᱮ ᱠᱚ ᱫᱩᱲᱩᱵ ᱞᱮᱱᱟ, ᱡᱟᱦᱟᱸ ᱨᱮ ADM Mayurbhanj, Karanjia MLA ᱯᱚᱫᱽᱢᱚᱪᱚᱨᱚᱬ ᱦᱟᱭᱵᱨᱩ ᱦᱚᱸ ᱟᱨ ᱥᱚᱵ ᱠᱚᱞᱮᱠᱴᱚᱨ ᱠᱚᱨᱚᱧᱡᱤᱭᱟ, PITDA Karanjia, SDPO ᱠᱚᱨᱚᱧᱡᱤᱭᱟ ᱟᱨ ᱵᱤᱰᱤᱳ ᱴᱷᱟᱠᱩᱨᱢᱩᱸᱰᱟ ᱟᱨ ᱛᱚᱦᱥᱤᱞᱫᱟᱨ ᱴᱷᱟᱠᱩᱨᱢᱩᱸᱰᱟ ᱮᱢᱟᱱ ᱠᱚ ᱫᱩᱲᱩᱵ ᱠᱟᱛᱮᱫ ᱨᱮᱧᱡᱚᱨ ᱴᱷᱟᱠᱩᱨᱢᱩᱸᱰᱟ ᱥᱟᱶ ᱥᱟᱶᱛᱮ ᱮᱥᱤᱮᱯᱷ ᱠᱚᱨᱚᱧᱡᱤᱭᱟᱹ ᱮᱢᱟᱱ ᱠᱚ ᱫᱩᱲᱩᱵ ᱠᱟᱛᱮᱫ ᱚᱱᱟ ᱥᱚᱢᱚᱥᱭᱟ ᱥᱚᱢᱟᱫᱷᱟᱱ ᱨᱮᱭᱟᱜ ᱠᱚ ᱪᱷᱩᱴᱟᱹᱣ ᱞᱮᱱᱟ᱾ ᱚᱸᱰᱮ ᱴᱷᱟᱹᱣᱠᱟᱹ ᱟᱠᱟᱱᱟ ᱫᱚ ᱡᱟᱦᱟᱸ ᱛᱤᱱᱟᱹᱜ 7 ᱮᱠᱚᱨ ᱛᱤᱱᱟᱹᱜ ᱡᱟᱭᱜᱟ ᱡᱟᱦᱟᱸ ᱰᱤᱥᱯᱩᱴ ᱢᱮᱱᱟᱜᱼᱟ, ᱵᱟᱝᱢᱟ ᱵᱤᱵᱟᱫ ᱢᱮᱱᱟᱜᱼᱟ, ᱡᱟᱦᱟᱸ ᱨᱮ ᱛᱟᱯᱟᱢ ᱛᱩᱯᱩᱫ ᱦᱩᱭ ᱞᱮᱱᱟ, ᱚᱱᱟ ᱵᱟᱫ ᱮᱴᱟᱜ ᱡᱟᱭᱜᱟ ᱨᱮᱫᱚ ᱪᱟᱥᱵᱟᱥ ᱱᱮᱥ ᱫᱚᱠᱚ ᱠᱚᱨᱟᱣ ᱫᱟᱲᱮᱭᱟᱜᱼᱟ ᱢᱮᱱᱛᱮ ᱱᱚᱝᱠᱟᱱ ᱥᱚᱢᱚᱥᱭᱟ ᱨᱮᱭᱟᱜ ᱥᱚᱢᱟᱫᱷᱟᱱ ᱠᱟᱛᱮ ᱛᱮᱦᱮᱧ ᱠᱚ ᱨᱩᱣᱟᱹᱲ ᱟᱠᱟᱱᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱤᱫᱤ ᱠᱟᱛᱮ ᱞᱳᱠᱟᱞ ᱮᱢᱮᱞᱮ ᱵᱟᱝᱢᱟ ᱵᱤᱫᱷᱟᱭᱚᱠ ᱠᱚᱨᱚᱧᱡᱤᱭᱟ ᱯᱚᱫᱽᱢᱚᱪᱚᱨᱚᱬ ᱦᱟᱭᱵᱩᱨᱩ ᱪᱮᱫ ᱮ ᱞᱟᱹᱭᱮᱜᱼᱟ? ଆକ୍ଚୁଆଲି ଆମର ବ୍ଲକ ପ୍ରଶାସନ, ସବ୍ ଡିଭିଜନ ପ୍ରଶାସନ ତରଫରୁ ଏ ଯେଉଁ କେଷ୍ଟିଆ ମୌଜା ଚାନ୍ଦି ଖମଣ ଜାଗାର ଗତ ବର୍ଷ ଯେଉଁ ଅଘଟଣ ଗୋଟେ ଘଟିଯାଇଥିଲା, ସେଇଥିପାଇଁ ସେଥିରେ ଲୋକମାନଙ୍କର ଅଶାନ୍ତି କି ତାଙ୍କଠାରୁ ବି ସେ ମୌଜାର ଲୋକମାନଙ୍କ ଠାରୁ ଯେ ଆମେ ଚାଷ କରିପାରୁନେ, ଯେଉଁ କଥା ଉପସ୍ଥାପନ କରିଥିଲେ, କଲେକ୍ଟରଙ୍କ ପାଖକୁ ବି ଯାଇଥିଲେ। ସେଥିପାଇଁ ଶାନ୍ତି କମିଟିର ଆଜି ଆବଶ୍ୟକତା ହେଲା ଏବଂ ଶାନ୍ତି କମିଟିରେ ଉଭୟଙ୍କୁ ଅନେକ ଚେଷ୍ଟା କରାଯାଇଛି ଯେ ମିଳିମିଶି ସମସ୍ତେ ଚଳ। ଜମିର କଥା ଯେହେତୁ 226, 227 ଅନୁସାରେ ଗୋଟେ ପାର୍ଟି ତାଙ୍କର କେସ୍ ଦାଖିଲ କରିଛନ୍ତି, ତେଣୁ ସେଠି ବର୍ତ୍ତମାନ ସରଜମିନ ଡିମାର୍କେସନ୍ କରାଯାଇ ପାରିବ ନାହିଁ। କିନ୍ତୁ ଯେ ଯାହାର ଯେଉଁଠି ଯେଉଁ ପ୍ରକାର ଲିଗାଲ ହଉ, ଇଲିଗାଲ ହଉ, ଯେଉଁ ଟିକଟ ବର୍ତ୍ତମାନ ତାଙ୍କ ହାତରେ ଅଛି, ସେ ଟିକଟରୁ ବି ବର୍ତ୍ତମାନ ସେଇ ଧାରା ଅନୁସାରେ ଯେହେତୁ ହାଇକୋର୍ଟରେ ପେଣ୍ଡିଂ ଅଛି, ତେଣୁ ତାକୁ ଡିମାର୍କେସନ୍ କରାଯାଇ ପାରୁନାହିଁ। କିନ୍ତୁ ଚାଷ ପାଇଁ ଯେହେତୁ ଗରିବ ଲୋକ, ଆଦିବାସୀ ଲୋକମାନେ ଅଛନ୍ତି, ତାଙ୍କ ପାଇଁ ଗୋଟେ ଚାଷ କେମିତି ସୁରୁଖୁରୁରେ ହେଇପାରିବ, ତାଙ୍କୁ ସେ ଅନୁସାରେ କୁହାଯାଇଛି। ପ୍ରଶାସନ, ଆମର ଅତିରିକ୍ତ ଜିଲ୍ଲାପାଳ ଆସିଥିଲେ, ତାଙ୍କୁ ସେଇଟା ଆମର ମାଧ୍ୟମରେ ଡିକ୍ଲାରେସନ୍ କଲେ ଯେ ସେମାନେ ତାଙ୍କର ଯେ ଯାହାର ଯେଉଁଠି ଯେମିତି ଆଗରୁ ଚାଷ କରୁଛନ୍ତି, ସେ ଅନୁସାରେ ଚାଷ କରିବେ। କିନ୍ତୁ ଯେଉଁ 7 ଏକର ସମଥିଙ୍ଗ, ଏକ୍ଜାକ୍ଟ ଫିଗର ମୋର ମନେ ନାହିଁ, ସେଇ ଜାଗା ଉପରେ ଯେଉଁଟା ଡିସ୍ପ୍ୟୁଟ୍ ଅଛି, ସେଟାକୁ ଛାଡ଼ିକି ରେଷ୍ଟ 43 କି 40 ପାଖାପାଖି ଯେଉଁ ଜମି ଅଛି, ସେ ଜମି ଉପରେ ଚାଷବାସ ସେମାନେ କରିପାରିବେ, ସେଥିରେ ଆପତ୍ତି ନାହିଁ। ତେଣୁ ଚାଷ ପାଇଁ କଲେକ୍ଟରଙ୍କ ପାଖକୁ ଯାଇଥିଲେ, ସେ ଚାଷ ଉପରେ ନିର୍ଭର କରାଗଲା। ଏବଂ ଯେହେତୁ ଡିମାର୍କେସନ୍ ପାଇଁ ଆମେ ମଧ୍ୟ ଚେଷ୍ଟା କରୁଥିଲୁ, ତାଙ୍କୁ ବି ବୁଝାଉଥିଲୁ ଯେ ଦୁଇ ଜଣ ସାରା ତୁମେ ଗୋଟିଏ କଥା କହିବ, ତେବେ ନିଶ୍ଚିତ ଭାବରେ ଆମେ ଡିମାର୍କେସନ୍ କରେଇ ପାରିଥାନ୍ତୁ। କିନ୍ତୁ ଉଭୟଙ୍କର ସେ ଅନୁସାରେ ଯେ ସମସ୍ତେ, ସେମାନେ ବି ସନ୍ଦେହରେ ଅଛନ୍ତି, ମୋର ଜାଗା କିଏ ନେଇଯିବ କି, ଆଉ ଜଣେ କହୁଛନ୍ତି ମୁଁ ଜାଗା ପାଇବି କି ନାହିଁ କି, ମାନେ ମତାମତରୁ ଯାହା ଜଣାପଡ଼ିଲା। ତେଣୁ ସମସ୍ତେ ଯେହେତୁ ଉଭୟ ପାର୍ଟିର ଅସୁବିଧା ରାସ୍ତା ଏବଂ ପାନୀୟ ଜଳ ଆଉ ପ୍ରଶାସନଠାରୁ କ'ଣ ସାହାଯ୍ୟ ହେଇପାରିବ ସେ ବାବଦରେ ଦାବି ରଖିଥିଲେ। ତ ମୌଳିକ ସୁବିଧା ତ ବ୍ଲକ ଡେଭଲପମେଣ୍ଟ ଅଫିସର ମାନେ ଅଛନ୍ତି, ବ୍ଲକରେ ଚେୟାରମ୍ୟାନ୍ ଆମ ପବ୍ଲିକ ରିପ୍ରେଜେଣ୍ଟେଟିଭ୍ ଅଛନ୍ତି। ତେଣୁ ଯେତିକି ସୁବିଧା ତାଙ୍କର ପଟାପଟ ନଥିଲେ ତ ଗୋଟେ ଅସୁବିଧାର କଥା ଆସୁଛି, କିନ୍ତୁ ରାସ୍ତାଘାଟ ହେଇପାରିବ, ପାନୀୟ ଜଳ ତ ବ୍ୟବସ୍ଥା କରାହେଇଛି ଗୋଟେ ଟ୍ୟୁବୱେଲ୍, ଏଇଟା ଆହୁରି ଯଦି ଅଛି ସେ ସମସ୍ତଙ୍କୁ ପାନୀୟ ବ୍ୟବସ୍ଥାର କିଛି ଅସୁବିଧା ନାହିଁ, ଦେବାର କିଛି ଅସୁବିଧା ନାହିଁ। କାରଣ ପାନୀୟ ଜଳ ସମସ୍ତଙ୍କୁ ଆମେ ମୌଳିକ ସୁବିଧା ସମସ୍ତଙ୍କୁ ଦେବା, ଯାର ଟିକଟ ଥାଉ ନଥାଉ, ସେଥିରେ କ'ଣ ଆପତ୍ତି ଅଛି? ସେଥିରେ ତ ଆପତ୍ତି ନାହିଁ। ପାନୀୟ ଜଳର କ'ଣ ଅସୁବିଧା ଅଛି? ରାସ୍ତାରେ କ'ଣ ଅସୁବିଧା ଅଛି? ଟିକଟ ନାହିଁ ଯେ ସେମିତି ମାନେ ଅଛି, ଜନବସତି ଅଛି, ତାଙ୍କୁ ମୌଳିକ ସୁବିଧା ବ୍ୟବସ୍ଥା କରାଯିବ। ମୁଁ ଓଆଇସି ମହୁଲିଆ ପିଏସ୍, ଆପଣଙ୍କର ସେବା ଆପଣ ଯେତେବେଳେ ଆବଶ୍ୟକ ପଡ଼ିବ ଚାଷ ସମୟରେ, ଆମେ ସବୁବେଳେ ଆପଣମାନଙ୍କୁ ସହଯୋଗ କରିବୁ ଏବଂ ଶାନ୍ତି ଶୃଙ୍ଖଳା ରକ୍ଷା କରିବୁ। ଯେତେବେଳେ ମଧ୍ୟ ଯେଉଁ ସମୟରେ ଆପଣଙ୍କର ଆବଶ୍ୟକତା ପଡ଼ିବ, ଆମେ ଆପଣଙ୍କ ନିକଟରେ ସହଯୋଗ କରିବାର ସଂକଳ୍ପବଦ୍ଧ ଏବଂ ଆମେ ଦୁଇ ଗୋଷ୍ଠୀ ମଧ୍ୟରେ ଭାଇଚାରା ଭାବନା ରଖି ଆମେ ମିଶି ଚଳିବା। ଶାନ୍ତିପୂର୍ଣ୍ଣ ଭାବରେ ଆମେ ଯେପରି ଚାଷଟିକୁ ସୁରୁଖୁରୁରେ ନେଇପାରିବା, ସମସ୍ତେ ସହଯୋଗ କରିବେ, ବିଶୃଙ୍ଖଳା ଭାବ କରିବେ ନାହିଁ। ଆମେ ମୋଟାମୋଟି ଭାବରେ ବା ଭାଇଚାରା ଭାବନା ରଖିଲେ ଆମର ସମସ୍ତ ଶାନ୍ତି ଫେରି ଆସିବ। ଏଣୁ ମୁଁ ପୁନର୍ବାର ଆପଣଙ୍କୁ କହୁଛି, ଆପଣମାନଙ୍କର ଯେତେବେଳେ ଯେଉଁ ସମୟରେ ଆବଶ୍ୟକତା ପଡ଼ିବ, ମୁଁ ଆପଣଙ୍କ ନିକଟରେ ଉପସ୍ଥିତ ରହିବି ଏବଂ ଆପଣଙ୍କର ସୁଖ ଦୁଃଖ ସମୟରେ ସହଯୋଗ କରିବି।